ሰላመትና ትብጽሐኩም ሓይሳም ወሓይሳት መተቅብለትና። እተ ለሐልፈ አወላይ ክፋል ሕፍዘት ዕጨይ ለልብል መውዱዕና፣ ሓለት ዕጨይ ዐድና በዲር ሚ ትመስል ክምሰል ዐለት ወለሰበብ ዐጩይና ለበደ እቡ ሚ ክምሰልቱ፣ ሱረት ዓም ለለሀይብ ጽበጥ ቅዱማም እግልኩም ዐልና። እትሊ ናይ ዮም ጽበጥ ህዬ መናፍዕት ዕጨይ ክምሰልሁመ ለበደ ዐጩይና ርሕ እግል ልብለስ ወለታርፍ ህዬ እግል ልትሐፈዝ ምን ኢና ለልትጠለብ ሽቅል ሚ ክምቱ ሐብሬ ለለሀይብ ጽበጥ እንደ ጽበጥና ማጽአምኩም ህሌና። መታብዐትኩም እንሰኤ። ሕፍዘት ዐጩይ ዶል እምብል ሀደፍና፣ ዐጩይ እንደ ዐቀብና መናፍዕት ትሉሉይ እግል ንርከብ ምኑ ሰበት እንቀድር ቱ። ኤረትርያ ጀው ያብስ እታ ለጠባይዑ ክፋል ዐለም ሰበት ትትረከብ፣ ሕፍዘት ዕጨይ እግል ሸዐብ ኤረትርያ ወምድሩ ሰኒ ምህም ቱ። ሰበት እሊ፣ ፈዛዐት ሸዐባ፣ ከህላት፣ እህትማም ወመሰባል እት መትነፍዖት ዕጨይ፣ ክምሰልሁመ ምስል እላ ሐቆ ሕርየት ምድት ለህሌት ሰላም፣ ባቅዐት እዳረት ወራታት ሸትል ወመትነፍዖት ዕጨይ እንደ ኤተነት፣ ምድራ እት ሰሐራ እግል ኢልትበደል እግል ትክደም ደሩሪ ቱ። ሰበቡ፣ ዐጩይና ምን ዐባይ ጠለባት መጅተማዕና ሰበት ቱ። ዕጨይ ለእት ቀበት ዐድና ለትዘልም ዝላም ወእብ ሸክል ወሓይዝ ለገይስ ማይ፣ እት ምድርና እግል ልትሰቴ ወእት መንፈዐትና እግል ነውዕሉ ለሰዴ ቱ። ዐጩይ ሸፋገት ወሓይዝ ለአነቅስ ወከሬዕ፣ ሐንተ ምድር ለሀላ ጽበጥ ማይ ለአረዝቅ፣ ሐንተ ምድር ለሀላ ማይ ሐቆ ትረዘቀ ህዬ ዐወሊ ኢነሽፍኒ። እብለ አሳስ ህዬ ለእብ ፈድል ዕጨይ ልትከረዕ ማይ እግል መንፈዐትና ልውዕል። እምበል እሊመ ዕጨይ ጠላለት ምድር ለዐቅብ። ብዝሓም ሐረስቶት እት አጥራፍ ግርሆም ዕጨይ ሸትሎ። እሊ ህዬ ዕጨይ እንደ ሸተልከ ማይ እግል ትዕቀብ ለሔሳ ብስር ሰበት ቱ ቱ። ዐጩይ ዲብ አርድ ቱ ለበቅል፣ ወአርድ በቅል እንደ ሀላ አቅሩድ ቡ። አቅሩድ ህዬኒ እግለ አርድ ለሰብቱ፣ አስበተዩ ምን ገብእ ለማይ ኢገይስኒ ወላማ ጨበል ዐቅቦ። እምበልሁማ ዲበ መሓዛት ወዴና ምን ገብእ ብዙሕ ምነ ዕጨይ ዲበ መሓዛት ለበቅል ግለ ማይ ለውሒዝ እንደ ከረዑ ግለ አቅሩዱ ነስእ ምኑ ህቱ ወላማ ለዝያደት ጋም ገብእ ዲብ አርድ ገይስ። ፈዕጨይ ምን እንርኤ ንሕና ዲብ አፋናት አካናት እግል ማይ ለዐቅብ ለልብል ፋኢደት ቡ ዲብነ። መዕናሃ ለዕጨይ እሊ ፋኢደቱ ለማይ ለዐቅብ እንብል። እምበልሁመ ዕጨይ እግል ማይ ለመጽእ እግል ኒበል እንቀድር። እግልሚ ለዕጨይ ምነ ቀጠፍ ናዩ፣ ስቁር ልቡል ሀላ ዕዩን፣ እለ ሀላ እግሉ መጣርቅ፣ በመጣርቅ እንደ ፈግረ ማይ ለፈግር ለህበት እምብል ንሕና አው ነተዕ ልቡሉ። እሊ ህዬ ዕጨይ ብዙሕ ጋም ምን ገብእ ለዐል እንደ ፈግራ፣ ካብ ካርማ ልቡሉ አው ተናን ናይ ማይ፣ ፈሐቆሃ እሊ ኩሉ ምን ገብእ ሐቆ ተአከባ ለዐል ጊመት ገብእ እንደ ረግአ ሐቆሃ ለአቀብል መዕና። ዕጨይመ ሐተ ፋኢደቱ እላቱ። ምን አርድ ዐቅብ ማይ ወምን ዐሰርመ ለመጽእ ለማይ እንደ ለፈግሩ ከሐር በልሶ ለዐቅቡ። ከብዙሕ ፋኢደቱ ሀለ እግል ኒበል እንቀድር። እግልሚ ዐቅበ ናይ ማይ ወዐቅበ ናይ ጨበል እሎም ክልኦት እሎም ምስል ቱ ለገይሶ። ወገን ሕነ እሊ እግል ነዕቀብ ዜና ምን ገብእኒ ላዝም ለዕጨይ ናይነ እግል ነሓፍዝ ዲብ ሀለ እግል። እዘ መሰለን አማክን መሓዛት ለዕጨይ ብዙሕ ብዲቡ ለማይ ሀለ ዲቡ። ሙምክን ለማይ ቆሪ ዲብ አርድ ተሐት ጸንሕ፣ ለዐል ጸንሕ ሐሰብ በናይ ለእሊቱ። እግልሚ ለዕጨይማ ምነ ነሲብ ናይ እንደ ነስአ፣ ለህቱ ነስአዩ። እንደ ነስአዩ ለዐል ለዐርግ ቤና ሐቆ ጌም ገብእ ወለተሐት ለሀለ ከማን ለሓፍዝ ዲቡ። መዕናሃ ለዕጨይ ለፋኢደት ናዩ ግለ አርድ አሻን ለአሰብታ ወግለ ጨበል አሻን ሳብት ወድዩ ወለበጥሩ ለማይ ግለ ክዑን ቀድር። ዐጩይ ወድባዕ ለብእታ ደውለት ሓለት ጀው ናያ ብዙሕ ክምሰል ኢልትቀያየር እብ ዕልም ለተለ ሐቃይቅ ቱ። ኦሮት ምና እድንያይት ሐፋነት ትትቀየር ህሌት እት ልትበህል፣ እብ ደረጀት እድንያ ሸቀላት ልትረአ ለሀላመ፣ ጠላለት ለወስክ እንዴ ገብእ፣ እድንያይት ሐፋነት ለኬልም አስባብ በዝሕ ሰበት ሀላቱ። ኦሮት ምና ሐፋነት እድንያ ሰብብ ለሀላ ጋራት ሄኒ፣ እግል ለትፈናተ ዔማት እቅትሳድ እት በደ ገይስ ለሀላ ቃባት ወዐጩይ ቱ። ዐጩይ ሐቆ ተሐፈዛ ለዕጨይ ማይ ለሐፍዝ፣ ማይ ሐቆ ተሐፈዛ ህዬ ጠላለት ኢትበዴኒ፣ ሐፋነት ነቅስ። ሐፋነት ሐቆ ነቅሰት ጀፋፍ ይሀላኒ። ሰበት እሊ ህዬ ለዐድ እብ ሕዳን ዝላም ኢትትዐዘብ ወሳብተት ሓለት ጀው ትረክብ። ሰበት እሊ ዕጨይ ሳብተት ወለኢትትቀያየር ሓለት ጀው እት አከዶት ለቡቱ ተረትመ ዐባይ ትገብእ። ዕጨይ ብዲብ እንገብእ ለአካን ግትብረት ቱ፣ ወላመ ቅባር ወለሖጻ እግል ልክርዑ ቱ፣ እግል ልዳገኑ ቱ፣ ኩሉ በቀል አካን ምን ትገብእ እንደ ለምለመ ሸዐር ጣበቀል ምን ተሐታ ወለጀው ለሀዋ ናየ ነዲፍ ገብእ፣ ወኩሉ ምናመ ለአመጽእ ለሀለ ቅባር ልግባእ ናይ ተናን ናይ መካይን ልግባእ ኩሉ እንደ ከርዐዩ፣ እግለ አርድ እግል ለአስንዩ ቀድር። ለአርድ ለዲባ ምድር ሀለ ለሰኔ፣ ወላመ ጀው ናይ ለሰኔ። ለጀው ህዬ ዳይም ምን አመጽእ፣ ምን ዕጨይ ቱ ለመጽእ። ለዕጨይ ቤነ ተናን ናይ እንደ ፈግረ ኩሉ ነዲፍ ጋር ምን ገብእ ላመ ዕጨይ ለመንጠቀት ናይነ ኩለ ትበርድ፣ ወለአዳም ጸሓይ ለአጸልል ዲቡ፣ ንዋይ ለአጸልል ዲቡ፣ ላማይ ዲባት ለከርዕ ሀለ። ፈዕጨይ ፋይደቱ እግለ አድዋር ናይና ብዙሕ ፋይደት እግል ኒበል እንቀድር። እግልሚ ለጀው ናይና ለአጸርዩ። እዘ መሰለን ዲብ አብያትና፣ ዲብ ሸዋርዕ ወዴናሁ ምን ገብእ እግልሚቱ ለተናን ናይለ መካይን፣ ለሀዋ ለመጽእ ለሀላ፣ ለሖጸ ለመጽእ ለሀላ፣ ሰረፍረፊት ለመጽእ ኩሉ እንደ ከርዐዩ ህቱ ለሰኒ እንደ ነስአ ምኑ ለእኩይ እንደ ዳገነዩ እግለ ሀዋ ናይና ረጡበት ሀይቡ ወለአበርዱ ለልብል እሊ ቱ ለረአይ ናይነ። ፈዕጨይ ፋይደቱ ዲባ ናይለ አድዋር ናይነ አስንዮት ዶር ዐቢ ቡ። ዕጨይ ዔማት ነብራ እግል አዳም ወንዋይ ቱ። እት ጀራዲንና ለነአበቅሉ ፈዋክህ ለለሀይበነ ዐጩይ ኦሮት ምኑ ቱ። እምበል እሊመ እት ከደን እብ ጠቢዐት ለበቅል ለትፈናተ ዐጩይ እግል አዳም ለለሀይቡ መካስብ ቀሊል ኢኮን። ዐጩይ እግል አዳም ምና ለለሀይባ መንፈዐት ወለዐልመ እግል ሐይዋናት ዐድ ልግበእ ሐይዋናት ከደን ለለሀይባ መንፈዐት በዜሕ። እንሳና ወዐጣልና በልዕ ምና፣ ንዋይና በልዐ ምን ገብእ፣ ሕናመ እንበልዕ። ሰበት እሊ፣ ዕጨይ ለአግዳ ዔማት ነብረ ሐይዋናት ቱ። ሐይዋናትና በልዕ ምኑ ሌጣ እንዴ ገብእ ህዬ፣ ጀፋፍ ወሰፍራ እታ ለልትረአ እቱ እዋናትመ፣ ንዋይና ምን ዐጩይ እባ ለረክባ ነብራ ምን ሞት ፈግር። እሊ እትሊ እዋን እግል ነብራ ንዋይ ሐረስቶት እግል ልሽቶሉ ሐብረ ልትሀየቦም ለሀላ፣ ክም ከረ ዕጨይ ሉሲንያ ለመስል ዐጩይመ፣ እግል ንዋይና ዔማት ነብራ ላቱ ዕጨይ ቱ። ሰበት እሊ፣ ዐጩይ ዔማት ነብራ እግል አዳም ሌጣ እንዴ ገብእ፣ እግል ንዋይመ ለአግዳ ዔማት ነብራ ክምሰልቱ እግል ንፍሀሙ ዋጅብ ገብእ። ዕጨይ ነብረ አዳም ቱ፣ ነብረ ንዋይ ቱ፣ ነብረ ናይ ሰራይር ቱ፣ ነብረ ንዋይ ከደን ቱ፣ ነብረ ናይለ ሐሸራት ቱ፣ ነብረ ናይ ኩሉ ቱ። ነብረ እምብል እንዴ ህሌነ ከማን ብዙሕ ለፈናተ ዲብ ስራይ ለገብእ ሀላ፣ ቀጠፍ ናይ ልትባላዕ ሀላ፣ አቅሩድ ለልትባላዕ ሀላ፣ እምበልሁመ ዲብ ብዙሕ መሳንዕ እስክ ወሳለ ናይለ አውራቅ ናይ ጀሪደት እምብል ህሌነ ምን ዕጨይ ቱ ለገብእ ሀላ፣ ፈገ ዕጨይ ፋኢደት ናይ ዐባይ ተ እግል ኒበል እንቀድር። ዲብ ልባስመ ገብእ ሀላ፣ ብዙሕ ከማን ትጃረትመ ናይ ከልሐብኮ ልፈግር ምኑ። በገ ነብረ እንዴ እምብል፣ መራ ለነብረ ጠዋሊ እንበልዕ ምኑ፣ መራ ለነብረ እንዴ ሰንዐናሁ፣ መስነዕ እንዴ ገአ መጽአነ፣ ክም ሐብኮ ፈናታ ክም ጀራይድ እንቀርኡ ህሌነ። እዚ ዕጨይ ለፋኢደቱ ዐባይ ተ እግል ኒበል እንቀድር። እግልሚ ሐተ ስራይመ እሊ ስራይ ልምብሉ ህሌነ፣ ኩሉ ዮመቴ ስራይ ለበዲረ ወሰዐበ ወዲ ዐላ፣ ወዜመ ለፋርማሽያል ሐዲስ ወለ ሰይድልያት ምኑ ትልወደ ዐለ። በገ ዕጨይ ፋኢደቱ ዐባይ ተ እግል ኒበል እንቀድር። እዚ ንዋይ ኩሉ ንዋይ ምኑ ትለበልዕ፣ ቅርደ በልዕ፣ ቀጠፈ በልዕ፣ ምነ ጫይናየ በልዕ፣ ምነ ግንዳየ በልዕ፣ አዳምመ ለከምሰሉ። ሐምሌ ወዲ ምኑ፣ ቀጠፉ በልዕ፣ ፍሬው ልትበልዕ ዲብ እዜ መሰለን፣ ገሪብ 100 ዓይነት ሀለ እግል ኒበል እንቀድር ለፍሬ ናይ በልዕ። እባ ፈናታ ፍሬ፣ ሰሩ ፍሬ እንደ አብሸናሁ በልዑ፣ ወሰሩ ፍሬው ጥራዩ በልዑ። ፈዕጨይ ብዙሕ ፋኢደት እግል ኒበል እንቀድር። ብዙሕ ዛቱ ዲቡ እግል ንትሃገ ሐዜነ ሰዓት፣ ሰዓት ዮም ይከፌና፣ ያኒ ፋኢደቱ ብዙሕ ቱ እግል ኒበል እንቀድር። በገል ዕጨይ ንሕና ዐሻን ፋኢደት ሀይባና፣ ብዲር ነብር በዐልና፣ ወዜመ ነብር ብሌና፣ ወኩሉ ቡ ዕጨይ፣ ዕጨይ ሐቆ ይሀለ፣ ንዋይ ይሀላኒ፣ ዕጨይ ሐቆ ሀለ፣ ሰራይር ይሀላኒ፣ ዕጨይ ሐቆ ሀለ፣ ንዋይ ከደን ይሀላኒ፣ ዕጨይ ሐቆ ሀለ፣ ዛን አዳም ይሀላኒ። እግልሚ ኩሉ ነፈዐካ ሀላ፣ ነፈዐና። ስቅ ጸላና ኢለስተፊድ ምን በገ ዕጨይ ግና፣ ያኒ መህበት ቱ። ረቢ ሀቤናቱ፣ ነአቀብለ ብነ ፋኢደቱ ቱቱ፣ ወቱ አዳም ምስል ቱ ለትከለቀው ዲብ እለ አርድ ዕጨይ ፋኢደቱ ዛቱ ቀደም አዳም ለትከለቀ ዕጨይ ቱ በጋ። ዕጨይ ዐሻን ፋኢደቱ ብዲቡ ላመ ክልቀቱ ቀደም አዳም ዐሻን ዐላ፣ ግን ነስተፊድ ምን እንቀድሮ ፋኢደቱ ብዙሕ ቱ እግል ኒበል እንቀድር ዕጨይ። ምድር እምበል ዕጨይ ክመ ወድ ሚን አደም እምበል ልባስ ቱ ልብሎ ዐባይ ዐድና። እግል መሰል፣ መዲነትና መዲነት አስመራ ርኤና ምን ገብእ፣ እባ እት ቀበት ሻርዕ ሕርየት ገማለት ሃይባ ለሀለ ዐጩይ ሐል ተመር፣ እት እድንያ እብ መዲነት ፓልም ሲቲ በህለት መዲነት ሐል ተመር ትትአመር። እት አካን ውቅል እንደ ገአካ ምድር ርሒብ ወእብ ዕጨይ ጋምል ዲባ ለተአትቃምት እቱ እዋን፣ ገማለት ለዐጩይ ልብካ ክምሰል ሸፌ እሙር ቱ። ሰበቡ፣ ግርመት ደሚር ሰበት ረይሕ። ብሩርና ወመዳይንና እብ ዕጨይ እግል ልግመል፣ እት ክል አካን ለልትሸተል ዕጨይ ህዬ ምን እለ ሀደፍ ለልትበገስ ቱ። ጠብዓን ገማለት ምድር እንደ ምን ልባስ ምድር ቱ ከማን፣ ወግርማ ናይ ምድር ቱ ከማን፣ ወሐበን ናይ ምድር ቱ እግል ኒበል እንቀድር። እግልሚ ለእርድ ዕጨይ ለኢለቡ ዲቡ ብራቅ ቱ። ያኒ ሀቤት ጸሓይ ለብዲባ ወአብር ለእምብሉ ንሕና ዕጨይ ለብሉ ዲቡ እንገይስ ትርኢ እንተ፣ ላኪን ዕጨይ ብዲባ ምን ገብእ ወል ግርመት ለሀይበካቱ። እሊ ፈዋይድ ለእግሉ ቤና ኩሉ ምና ግርመት ናይለ ዕጨይ ቱ ለመጽእ። እምበልሁመ ዕጨይ ግላመ አርድ ለሐወጻ እግሉ ለሓውዙ፣ ሽፍር ወዴ እግሉ። እሊመ ሐተ ፋኢደት ቱ። ሽፍር ሐቆ ወደ ለሸዐር እግል ልብቃል ቱ፣ ሽፍር ሐቆ ወደ ለዕጨይነ እግል ልብቃል ቱ፣ ሽፍር ሐቆ ወደ ለሀዋእ ዲቡ ንትሃገ ዐነ እግል ልስኔ ቱ። በጋል ዕጨይ ሐቆ ኢለቡ ለኦሮት ከም እንሳን ለብራቁ ገይስ ቱ መዕና። ግሮብካ ጸሓይ ልትዝበጠከ ቀድር፣ ብርድ ልትዝበጠነ ቀድር፣ አይ ሕማማት መጠነ፣ ላኪን ለአርድ ለግርመት ናይቱ ቱ። ዕጨይ ሐቆ ይሀለ ህዬ ለአርድ ብርዓቆ እግል ልግባእ ቱ፣ ሖጻ እግል ሊጊስ ቱ፣ ዕጨይ እግል ሊጊስ ቱ፣ እበን እግል ሊጊስ ቱ፣ ላመ ማይ እግል ልምጽኡ ቱ፣ ኩሉ አባይ ለአርድ ሐቆ ዕጨይ ለቡ ዲቡ ኩሉ መጽኡ። ላኪን ዕጨይ ብዲቡ ምን ገብእ ለአርድ ዐቁባ፣ ለዐድ ልባስ ናዩ ቱ፣ ሕሽመቱ ቱ፣ ግርመት ናይ ምድር ዕጨይ ቱ። ፈጋ ንሕና ከም ሕነ ልባስ እንለብስ ወእግልኑ ለሕሽመት ንርኤ ዲብ መሕበራት፣ ዲብ እጅትማዓትና ላመ ዕጨይ ለአርድ ግርመት ናይ ዕጨይ ቱ። ዕጨይ ሐቆ የለቡ፣ ግርመት የለቡ። ዕጨይ ያኒ ብዛት ዕንታትከ እግል ርኤ ይቀድር፣ ወለ ምን ትርኢ ዘማን ረእየቱ ቦለልታ። ፈጋ ንሕና ለዕጨይ ግርመት ናዩ ዔሸት ዲብ ዐለም ቱ። መዕና ሐቆ ሕነ አክደር ዳኢመን እግል ሕብር ለአክደር እግሉ ተስሕቡ ወዳኢመን ፈትዩ። ፈጋ ዕጨይ ዐሻን አክደር ቱ ለሕብር ናዩ። ሸዐር ሸዐሮቱ ሕብር ናዩ ዝያደ ለዕን ፈትዩ፣ ላመ አዳም ትከየፍ እግሉ፣ ላመ ሕሙም ለሐዬ እግሉ፣ ኩሉ እግለ ሕሙም በርኤቱ ስራይቱ፣ ወእግለ ገይስ ዲብ ዓፍየት፣ ወእግለ ንዋይ ከደንመ ግርማቱ። ፈኩሉ እሊ ላንዋይ ከደን ምን ትርኢ እንተ መራት ለሕብር ናዩ ክም አራዊቶ ምስለ ዕጨይቱ ለገብእ፣ አክደር ጋም ገብእ፣ ቀይሕ ጋም ገብእ፣ እግልሚ ምስለ ናዩ ቱ ለልትከየፍ ለሀለ። ፈዕጨይ ግርመቱ ብዙሕ ትግኒ በለ እንቀድር። ዐጩይ ሰከን ሐይዋናት ቱ። ታሪክ ክማ ለሐብሮ፣ ኤሪትርያ እብ ለትፈናተው ክም ሐረምዝ፣ ሐዩት፣ ህመም፣ ሰረይር ወብዕዳም ሐይዋናት ከደን ርዝቅት ክምሰል ዐለት ልትአመር። ለሐይዋናት ላኪን እግል 30 ሰነት እባ ለገአ ሕሩባት ወለ ዲቡ ነብሮ ድባዕ ወዐጩይ ክምሰል በዳ መብዝሖም እት በዱ ጌሰው። እትሊ ለህሌነ እቱ እዋን ላኪን ገሌ ምን እሎም ሐይዋናት ምን ሐዲስ ልትረአው ህለው። እትሊ ወቀት እግል እሎም ሐይዋናት እት መንፈዐትና እግል ናውዕሎም ለኢቀደርነ እቡ ሰበብ ህዬ፣ ለዲቡ ነብሮ ዐጩይ ሰበት በዳ ወለታርፍ ምኑ ለሀለ ሄኒ እግሎም ሰበት ኢትቀተራቱ። ዲር ዲብለ ዐድና አበይትና ወአበይትና ለዐባይ ልብሉና፣ ዲብለ ሐየት ዐላ፣ ዲብለ ፍላን ዐላ፣ ዲብለ ፍላን ዐላ ልብሉና። ዮመተ ወደማክን ለሀለ ዲቡ ዛቱ እብ ስም ኢንረክቡን፣ እግልሚ ዕጨይ አሻም በዳቱ። ንዋይላ ከደንመ ዕጨይ ለሐዘ፣ ዕጨይ ጋምል እግል ሕብዑ። ሀለ ወሮን ሐይዋን፣ ሐይዋን ባለ፣ ዕጨይ ዲብ አገሙ ግብ ናዩ ገብእ፣ ደብዓቱ ገብእ፣ ዲብ አሻን ለአክብ፣ ላን ሐይዋን ከደን ባዝሕ ዐላ። ባል ዕጨይ ባዝሐ ምን ገብእ፣ ለሐይዋናት ከደን እግል ልብዛሕቱ። ያኒ ምን ልቡሉ መስላከ እሊ ተዋዝን ቱ። ዕጨይ ባዝሕ ወንዋይ ከደን ባዝሕ። ኩሉ ምስል ቱ ለገይሱ። ዕጨይ ሐቆ ይሀላ፣ ንዋይ ከደን ለሐውድ ወላመ ልባዝሕ። መንተለ ንኢሸ ዘይትረክባን ዮመተ። ልኑ አካን ዲባ ተጸልል ያለባን። ሰራይር ኩሉ ዲብ ዕጨይ ትለወልድ። ፈዕጨይ ዲብል ዐድነ ብዙሕ ርኤነ፣ ዲብል ባርካ እዚ መሰለን ጋሽ ባርካ ዲብ ብዙሕ ንዋይ ከደን ዐለ፣ ስክ ሐየትመ ዐለ ልብሎ። ሐርማዝመ ዐለ፣ ሐር መጽአ፣ ብዙሕ ዐለ ሐርማዝ ልብሎ፣ ዕጨይ ቱ ለብዲ በልዕ። ንዋይ ከደን የን ዕጨይ ሐቆ ያለ እግል ልብለዕ ኢንቀድር። አዳም እክል በልዕ፣ ገሌ ወዴ፣ ላኪን ንዋይ ከደን እብ ዕጨይ ተሻም በልዕ፣ ዕጨይ ናዩ ሐቆ ሀለ ንዋይ ከደን ሀለ። እዘ መሰለን ዲብ ኤሪትርያ ዮመቴ ምን 60 እስክ 60 ዕጨት ለገብአ በድየ ሀለያ። ፍሬ ኤለበን ከላስ፣ ያኒ ይህለያን አንቀረደ ሀለ። እሊ እግልሚ ቱ፣ ሐይዋናትመ ክምሰለ ሀለ። ሐይዋናት ዲብ ለንዘክሮ ዐድ ታሪክ ዮመቴ ኢንረክቡን እግልሚ ዕጨይ አሻም በዳ። ፈውጁድ ናይለ ዕጨይ ሐይዋናት ከደን ሀላ። ሐይዋናት ከደን ሐቆ ይሀለ፣ ለዕጨይ ሀለ። ኩሎም እሎም እትኒን ምስልቶም ዐለ። ዕጨይ ሐቆ በዝሐ፣ ሐይዋናት ከደን በዝሕ። ፈእሊ ዲብ ዐድነ ዮመቴ ንርኢ ሊነ ብዙሕ አካናት ዮም ገይስ ንገብእ ዲብ ታሪክ እሊ ዐለት ልብሉነ ዐለው። ላኪን ዮመተ ይሀላን፣ ዮመተ እብ ስም ዛት ኢንረክቡን ሀለ። እሊ እግልሚ ቱ፣ ለዕጨይ ናይነ በዳ። ፈንሕነ ዲ ሐይዋናት ከደን እግል ንትሃገ ሐርግ አነ ምን ገብእኒ፣ ለዕጨይነ ዲብ ንዕቀቡ ብነ አወል። ከም ኩሉ ዲብ ብልዐና ግርመት ለአሰኔ፣ ውልዋል ለአሰኔ፣ ማይ ለዐቀቡ ብልዐና ኩሉ ዕጨይ ቱ ለፋኢደት ለናዩ። ኩሉ ዕጨይ ሐቆ ይሀለ ንዋይመ ከደን ዲብ ታሪክ ንርከቡ ኢንቀድር። መሰለን ለሁመ ዲብ መንጠቀት ጋሽ በርካ ሰለስ አርበዕ ሐርማዝ ቱ ምን ህለው። ለዕጨይመ ለሀላ ሰለስ አርበዕ ዕጨት ይሐልፍኒ። ወጅር ለዕጨይ ልቀረጀ ምን ገብእ ሐርማዝ ለሰለስመ ሐርማዝ እግል ሊጊሶ ምኒና። ፈንሕና ዲብ ዕጨይ እግል ነሓፍዝ ለንዋይ ለከደን እግል ነሓፍዝ ዲብ ለሀለ ግን ምስል እሊ ቱ ልበ። ዐጩይ እት ጠወሮት ስያሐት ለቡታ ተረትመ ዐባይ ታ። ዐጩይ እት ስያሐት ዐድና ለዐለት እግሉ ተረት፣ እብ ሰበብ በዳሁ ክምሰል ሓወነት ሸክ ይህሌትኒ። እት ከራፊሻይ ምራራ ለሀለ ዕጨይ ርኤና ምን ገብእ ሌጣ፣ ብዝሓም አስኩ ገይሶ ለህለው ስያሒን ቀበት ዐድ ወካርጅ፣ እብ ድባዕ ለባካት ምን ቅያስ ወለዐል እት ልትዐጀቦ፣ ኤረትርያ ናይ ስያሐት ሐዳይቃ ጠወረት ምን ገብእ፣ ምን ስያሐት የም አለቡ እተይ እግል ትርከብ ክምሰል ትቀድር ለአክዶ ህለው። ኤረትርያ ምስላ ለባቱ ብዕድ አርዛቅ ስያሐት ዐጩያ ዐቅበት ምን ገብእ፣ ስያሐት ታክያት እቅትሳድ እግል ልግበእ እግላ ክምሰል ቀድር ሸክ ይህሌትኒ። እትሊ ወቀት እት ለትፈናተ አካናት ዐድና ልትአሰስ ለሀለ ሐዳይቅ ወጠኒ ሄኒ፣ ለሐዳይቅ ምን ኩሉ ነሻጣት እጅትማዕየት ወእቅትሳድ ሕሩም እንደ ገአ፣ ዐጩዩ እግል ልትዐቀብ፣ ወለልትዐቀብ ዐጩይ ህዬ መስከብ ሐይዋናት እንደ ገአ፣ ለባካት እት ስያሐት ዶሮ እግል ልቀድም ለህደፉ ሰበት ቱ፣ መጅተማዕ ኤረትርያ ለዐጩይ እግል ልትዐቀብ፣ እብ ሕኩመት ቅቱር ለሀለ መናጥቅ እት ሀደፉ እግል ልብጸሕ መሻረከቱ እግል ለዐበ ለአስትህል። ኤረትርያ ምን ድምን በለድ እስክ ዮመተ ድንግል ህሌት፣ እስክ ዮመተ ብዝሕ ዕዳም ኢቀርባይ ሀላኒ። ላኪን ሕና ድራሳት እንዴ ቤና፣ ዲብ ኩሉ እንዴ ዐቀብናሁ፣ ሲያሐት እንዴ ቤና፣ ሲያሐት እንዴ አንደፍነ ጀው፣ ላኪን ሲያሐት እንዴ እንብል፣ ሲያሐት ስም እንዴ እንገብእ፣ ሲያሐት እግል ንክለቅ ሀላ እግልና፣ ጠቢዐት ለረብና ቤናታ፣ ሕነ ከማን እግል ንሓፍዝ ዲበ። መሰለን ድወል ሀለ፣ ድወል ብዙሕ ለዕጨይ ኖሶም ወከልቀው ወኖሶም ተክለው፣ ፈከሎ ሀዛ ለእርድ ናዮም ከማ ጠቢዐት ወደወን። ሕነ ጠቢዐት እንዴ ብነ፣ ለጠቢዐትና ንሓፍዝ ዲበ ብነ። ንሓፍዝ እንዴ ህሌነ ብልዐቅል ወብልፈን ወብልአክላቅ ዲኮን ብልደዓየት እንዴ ገብእ፣ በገን ሕነ ቀብል እንዴ ዲባ ሲያሐት እንዴ ኢንፈክር፣ እተ ጠቢዐትና ንፈክር ሀላ። ወብዙሕ ሀለ ዲ ወለ ሽማል በሐር፣ ሽማል በሐር ለቤልካሁ፣ አስክ ዮም የስተፌድና ምኑ ንሕነ። 80% ዕጨይ ዲብ ኤሪትርያ ሀላ፣ ዲብ ሽማል በሐር ሀላ። ኩሉ ለዓይነት ናይ ዕጨይ ረቢ ለከልቀዩ ዲብ ሀለ። ወለዕጨይ ለበደል እምብሉ ዲብ ሀለ። አስክ ንሕነ እግል ዘሪ ነአኩማ ምኑት ልንገይስ። ወገለ ሂበት እለ ግን ዐቀባ ወብሰኒ ግን ንጽባጥ ሀለ ግን ጠሪቀ ዕልሚየ ሙነዘመ ግን ንጽባጥ ሀለ ግን ይኮን ሲያሐት እንዴ ቤነ ግን እንዴ ወዲ እንዴ እንገብእ ለሲያሐት ለሀደፍ ናይ አሊት። ዋነ ሲያሐ ለመጽኢ እንሳን ሳክት ለእርድ ለልአይ ይኮን እንሳን ግን ልብሐስቱ ለመጽኢ። አብ ሐሰ ምን ገብእኒ፣ ኦሮ ክታብ ካትበ ምን ገብእ ጠቢዐት ኤረትርያ ግነ ሸረፍቱ፣ ኦሮ ዲብ ጂኦሎጂ ናይ ኤረትርያ ዲብ መንጠቀት ሀገ ምን ገብእ ግነ ሸረፍቱ፣ ግን ኤረትርያ ለድንግል አስክ ዮመቴ ለቀረበት ዐድ ህሌት። በገር ሕነ ሲያሐት እንዴ እምብል ቀደም ሲያሐት ብዙሕ አሽያእ ግን ንውዳ ሀለ ግና። እት ዐድና ዕጨይ ዔማት እሳት ክምሰልቱ ሸክ ይህሌትኒ። 90% ምና እት መዳይን ወብሩር ለልትረከብ ሸዐብና ዔማት እሳቱ እት ዕጨይ ተአተንክብ። ለአማን ህታ ሰበት ተ ወዓጩይና እት ልትከለስ ሰበት መጽአ፣ ብዝሓም ምን መዋጥኒን እግል እሳት ለገብእ ዕጨይ እት ለሐዙ ረይም ሳፍሮ። ዕጨይ እብ ገበይ ወእግላ ለትነፈዕነ እቡ ዕጨይ ሐዲስ እት እንሸትል ትነፈዕነ እቡ ምን ገብእ፣ አስክመ እት ታምም በዲል ጣቀት ንትዐዴ ለለሀይበናቱ መናፍዕት ዐቢ ቱ። ዕጨይ ዔማት እሳት ቱ እምብል እንዴ ህሌነ፣ ላኪን ናዩ በዲል ለገብእ ብዕድ ዔማት ጣቀት አስክ እንረክብ ሌጠ እግል ልግበእ ቡ። እግልሚ፣ ዕጨይ እግል ልብቀል ሰኖታት ብዙሕ ሰበት ነሴእ። ለእሉ እንሸትል አክላ እግል እሳት ንትነፈዕ እቡ ዕጨይ ኢገብእኒ። እምበል እሊመ፣ እት መትነፍዖት ዕጨይ ተድቢር እግል ንውዴ ላዝም እግል ልግበእ ቡ። ዕጨይ ግምሽ እግል ነአብዴ ኢወጅበና። ዓጩይ እት ዳፍዖት መትሸርሻር አርድ ለቡቱ ተረትመ እብ ቀሎ ቀሎ እግል ንርአዩ ኢወጅብ። መካሪት ምድር ኤሪትርያ እብ ብዝሐ አድብር ወሳሳት ለልትረከብ እቱ ምድር ቱ። እት ዐድና ለዝያድ እብ መትሸርሻር ለሸለሐ ምድር ምግባይ ወቅብለት ከበሳ ቱ። ለአግዳ ሰበብ ህዬ በደ ዓጩይ ቱ። እት እዋን ሑድ ለልትሸርሸር ጨበል እት አካኑ እግል ትብለስ አምኣት ሰኖታት ለሐዜ። እት መትአሳስ ጨበል ድራሳት ለወዱ ዑለማእ ክምሰላ ለሐብሩ፣ እብ መትሸርሻር ለበዴ 2.5 ሴንቲሜተር ለመትወቃሉ ጨበል እት አካኑ እግል ትብለሶ ምን 300 አስክ 1000 ሰነት ክምሰል ለአትሐዜ ሸርሖ። እብለ አሳሴ፣ ምድር ዕጨዩ ሐቆ ጌሳ እብ ፍንቱይ መደት ከረም እብ ወሓይዝ አረይ መትሸርሻር ሰበት ገብእ፣ ዕጨይ እት ሕፍዘት ጨበል ምህም ክምቱ፣ ክል ሐረስታይ ለለአምሩ ጋር ምንማቱ፣ ክመ አህምየቱ እት ሕፍዘቱ ዝያድ እግል ንክደም ለአስትህለና። ለአካን ዕጨይ ጌሰ ምን ገብእ፣ ለውሒዝ መጽእ እብለ ሐልፍ፣ እብለ ሐልፍ፣ ላኪን ዕጨት ብድያ ምን ገብእ ኢቀርብ ባነ። ለዕጨት ሐቆ ጌሰት ውሒዝ መጽእ ከም ሐዘ ነጽእ፣ ካሰ ለእድብር ንዓይነት ርኢለ ክል ከበሳተት እድብር ቱ። ዮመተ ለዕጨት ዛት እንትክልት እንደ ህሌ፣ ለዘሬ ናይ ዋጥቃ ምን ገብእ ኢባቅን ግን ጌሰ እብሉ ውሒዝ። ወበዕዴን ኩሉ ታርፍ ለሀለ እበን ቱ፣ እበን ወቅራጥ ናይለ እበን ቱ። ፈእሊ ዕጨይ ሚ ሀለ ለአርድ ኩሉ ፍግር መሬት እምብሉ ወለ ለናይለ ቀራር ለከልቅ ህቱቱ ለሀላ። ፈእዘ ኩሉ ከበሳታት ከምሰሉት፣ መሓዛትና ከምሰሉት፣ መሓዛትና መሰለን እዘ ሰነዋት 20 ሐልፈት፣ ደማነት ነብራ እንደ እምብል እንደሌና፣ ኩለ ደማነት ነብራ ዲብ በር አሰ ዕጨይ ገብአት። ዕጨይ ቱ ለወደያ። መሰለን ዲብ መሓዝ ሕሊል በርካ ወሕሊል ጋሽ ብዙሕ አርኮካባይ ቀረጫ። አርኮካባይ ለቀረጭ ለሀላ ሙምክን ንሕና ለሀደፍ ናይነ ደማነት ነብራ ነንትጅ ለዐላ። ላኪን ምን ትረአ ለመሓዛት ኩሉ ከጠር። ዮም መሰለን መዲነት ሐጋት፣ አቁርደት፣ ተስነይ፣ ሀይኮታ፣ ትኩምቢ እለን ይህላያም፣ ሸምቡቅ እለን ይህላያም፣ በዕድ 20 30 ሰነ ይህላያም፣ ኩለን መዲነት ግል ጊሳት ግልሚ ለመሓዛት ለዕጨይ ለከረዐን ዐላ ኩሉ ጌሰት ቀረጫ። ፈእዘ ትረአ ቀደም ሰለ 4 ሰነ ዲብ ከለ ተስነይ ብዙሕ መሓዛት ነስኢ። ፈህሊ ንሕነ ወዲን ዐለ ሲያሰት ናይለ ደማነት እጅትማዕየ፣ ደማነት ነብራ፣ እምበል ለሀደፍነ እግል ዕቅበት ዕጨይ ዐላን ብዙሕ አርኮካባይ ዲለ መንጠቀት ቀረጫ። ቀዋኒን ፈግረ ለቀዋኒን መ ኢጠበቃን፣ 700 መትር ዲሞ፣ 200 መትር ዲሞ ለልብል ብዙሕ ቱ ዐለ፣ ላኪን ኢወዴናሁ ንሕነ። ንሕነ ለንየት ናይነ ዕጨይ ግነ፣ እክል ግነ ፍሬ ወበናነ ግነ ውዴታ፣ በናነ የፍሬነ ወለእክል የፍሬነ ሐል ዝሩፍ ካሳታ። ፈእሊ ንዕጨይ መሓዛት እሊ ኩሉ ለዕጨይ ሐቆ ጌሳ መሰለን ሚሳል እግል ሀበከ ዲብ ከርከብ ዲብ ትኩምቢያ ዲብ ሀይኮታ ለመሓዝ ዕጨት ዐለት፣ ተ መሓዝ ተጀፈረ መሓዝ ዐለት። ዮመተ ለዕጨት ይሸገበት መስላካ ትም ግበ መሓዝ። ምነ ዕጨት ለበዲበ ስክ ጀፈር ናይለ መሓዝ 100 መትር ገብአ። መዕነ ለመሓዛት ናይነ ገይስ ሀለ። እንደ ለርሕብ ገይስ ሀለ። እሊ ኩሉ ሚ ለዕጨይ ካለጠ። ዕጨይ ካርዑ ለዐለ፣ ዕጨይ ቱ ካርዑ ለሀለ። ውሒዝ መጠን ግበ ዕጨት ጣዕ ለብለ። እሊ ዕጨይ አሻይን ቀራብነ ንሕነ ለመሓዛት ናይነ ኩሉ ከጠር ሀለ። ለሐልፈው መስተዕምረት ወአንዝመት እብ ሰበት ዕጨይ ለወደዉ ብሑስ ኢሀላኒ። ሰበቡ፣ መስተዕምራይ ርዝቅካ እግል ልዝመት እንዲኢኮን፣ መስተቅበልካ እግል ለአድምን ሰበት ኢመጽእ። ቅብላቱ ዐድና ለወረው መስተዕምረት ዕጨይና እምበል ገበይ አብደዉ። እምበል ብሑስ ታምም ወጀርቤ እት ዕጨይ ወምስል ዕጨይ እታ ለልትጻበጥ ወራታት ዐቂብ ወሸቲል ለገብእ ሽቅል እግል ልትዐወት ኢቀድርኒ። ውዛረት ሐርስ እሊ ኩሉ እት ወግም እንደ አቴት፣ እት ብሑስ ዕጨይ ዐድና ካድም ትሩድ ትወደ ጸንሐት ወህሌት። እት ዕልም ለአተንከበ ብሑስ ዕጨይ ላኪን፣ እት 10 አው 20 ሰነት ለተምም ኢኮን። ብዙሕ ሰኖታት ወመቅደረት ዐባይ ለጣልብ ሰበት ቱ፣ እት ብሑስ ዕጨይና የም አለቡ ሽቅል ክምሰል ልታኬነ ሀላ እግል ነአምር ወእግል ንሰርግሉ ለአስትህለና። አዜ ንሕና ዕጨይ ለማይ፣ ዕጨይ ለማይ ለኢነሲ ብዙሕ ግን ነምጽእ አለምና፣ ግን ንሕና ማይ አለምና፣ ላኪን ዕጨይ ማይ ለሓፍዝ ዲብና፣ ትርበት ናይና ለለአሰኒ፣ ለእርድና ለጀው ለልሀይቡ ፋኢደት ግና፣ ግንዋይና ወግል አብያትና ወሕነ ልንበልዑ እግል ልግበእ ሀለ ልብል ዲቡ ዲብ አብሓስ ዲብ ሐልሐሌ እስትብድያም ሀሌነ፣ እዚመ ግበእ ሀለ ገይስ ሀለ ክምሰል ዓይነት። ላኪን ጓይ ምን ምርምር ሐቆ ቤልካ፣ እስክ ወድዩ ሰለስ አርበዕ ሰነት ሐዘ ምንከ። እዚ ሕነ ክል ዓይነት እንወዲ መራት፣ ለኖዕ እንደ አምጻናሁ እንዘርኡ፣ ከእንከይፎ ምስለ ጀው ናይነ። ባቅላ ምን ገብእኒ፣ መዕና እሊ ምጀረብት ዲብ ዐዲ ኢኮን፣ እነቆሉ ህሌነ፣ እንተኩሉ ህሌነ። ምስለ ትርበትና ዐድና፣ ምስለ ማይና ዐድና፣ ምስለ ጀው ጌሰ ምን ገብእ። ዓይነት ብዕድ የኒ ምን ዘርእ እንደ አምጻናሁ፣ ምን ዘርኡ አስክ ነአይሽ እንቤ፣ ነዓቢ አስክ ዐቤ፣ ምስለ ጀው ናይነ እግል ለዐቤ። አቅዋ ዲብ ቀላቅል እንተኩሉ፣ ዲበ አድብር እንተኩሉ፣ ዲበ ጋድሞ፣ ዲበ ምግባይ እንተኩሉ። ፈዕጨይ ምስ መረምር ለሻፍግ ቱ ሕነ ነሐዝዩ፣ ሻፍግ ለበቅል። ላኪን ከም እግለ ቤልኮከ ዕጨይና ዐድና፣ አሻን ሀለ ዕጨይና ዐድና፣ ንህምሊ አለምና እንደ አከብናሁ፣ እንደ ጀመዕናሁ፣ እንደ ዘርአናሁ ዝያደ። ዕጨይ ሻፍግ ለሀበና ቀድር፣ ወዕጨይና ዐድና አሻን ከላ ወግረ መስል ብድፋእ እንደ በቅል፣ ሐቆ ሐምስ ሰነት ዕጨይ እግል አቅብል ሀለ። አካኑ ግን ንብለሱ ለሀለ ግና በጋ ለምርምር ናይና ወለብሓስ ናይና እሊቱ። እድል 20 ሰነት ለሐልፋ ብዙሕ ወዴና ግን ኒበል እንቀድር፣ ኢወዴና ግን ኒበል እንቀድር። ምስላ 20 ሰነት ግን ንውደይ ለዐልና ኢወዴና ንሳዕ ዲብ ብዳየት ህሌና። ወእንሻለ ግን ንውደይ እንቀድር ተፋ እንቤ። ላኪን ንየት ወለ እራደት ወለ መጅሁድ ሀለ ምን ገብእኒ ኩሉ ንትዓወት ዲብ እንቀድር ለልብል ረአይ ሀለ። ኦሮት ምና ዓጩይና እግል ልትዐቀብ ለቀድር እቡ አግቡይ፣ እት ሰልፍ ፈዛዐት ሸዐብና እብ ሰበት ዕጨይ እብ ወቀሎት ቱ። ለበዝሐ ምና እግል ልትዐቀብ ወሐዲስ እግል ንሽተል ለወጅበና እቱ አካናት ዐድና ብሩር ቱ። ለበዝሐ ምን ሸዐብና እት ብሩር ሰበት ልትረከብ ህዬ፣ እት ብሩር ለልትረከብ ገቢል ዝያድ እግል ልፍዛዕ ለአስትህል። ዐቂብ ወዕጨይ መስኡልየት ሕኩመት ኢኮን። ዕጨይ እግል ልትዐቀብ ፈዛዐት ኩሉ ገቢል እግል ትዕቤ በ። ምን ሕኩመት እንደ ተሐበዕካ ዕጨይ እግል ትብተክ ቀሊል ቱ። ምን ዕንታት ገቢል እንደ ተሐበዕካ ዕጨይ እግል ትብተክ ላኪን ሰኒ ወአማን ስዱድ ቱ። ሰበት እሊ፣ ዐቂብ ዕጨይ መስኡልየት ታመት ናይ አበው፣ እማት፣ ሸባባት፣ አጀኒት ወኩሉ ክፋል መጅተመዕና ክምሰልቱ እት አፍሀሞት ሐቆ ተዐወትና፣ ዕጨይና እግል ልትዐቀብ ክምሰል ቀድር በራ ለአለበ አማን ተ። ሀላ ሸዐብ ፊ በዕድ መናጥቅ ናዮም ለርኤ ዕጨት። ዕጨት ቀላጭ ከም ገብእ መዕናሃ አሽያእ ሙቀደሰት ተ ዲቦም። ወእሉ ፋኢደት ብዲበ እግሎም። ግን ንዋዩ ኩሎም ብልል ዐን ንዋዩ ጽላሉም ብልዓና መጽአም አለ። ላኪን መራት ሓጀት ህሌት። ፈእሊ ዘመሐዜ፣ ምስለ ሓጀት ናይና፣ ምስለ ፈዛዐት ናይላ ሸዐብነ ናይና፣ ንሕና የኒ ወሳይል ህሌት። ግና፣ ሕላል ሀላ ግና፣ ወሳይል ህሌት ግን ዱዳይ ሀላ ግና፣ አሽያእ ህሌት ግን ልትጅሀዝ ሀላ ግና፣ ለምጅተማዕ ኖሱ ግን ለምጽእ ሀላ እግሉ፣ አው ሕኩመት ግን ተምጽእ ሀላ እግሉ፣ ለምጅተማዕ ኩሉ፣ ምጅተማዕ ሕኩመቱ ኩሉ ምስል ቱ። እሊ መዋድዕ እሊ አስእለት ላቆ ጃወብና፣ ሐቆዋ ንሕና ለሸዐብ እተ ብዲር። ዮም እንደ ጌስካ እንተ ሸዐብ ፍላን ትጃዚ ትቀድር፣ አና ልብላካ አጽንሐኮካ ትልብላካ፣ ወፍላን አጽንሐኒ ተብለ፣ እቤ ወረስኮ ልብላካ፣ ላኪን ሓጀት እለ ሓጀት እለ አና ኢረከብኳ ለልብል ረአይ ሀላ። ወገን ሕና ዝያድ ሐነ ተሃጌ ዳን ቀድር ለሓጀት ሐቆ ክታ ገብአት ዝያደ ከማን ሸዐብ ኮን ሸዐብና ፋዝዕ ቱ፣ መስለሐቱ ለአምረ፣ ፋኢደቱ ለአምረ፣ ምን ዋሕድ ምን ነፈር ከማን ተውጂህ ለሐልፈ ዲባን። በስ ለዝሩፍ ከፎ ንሕና ዲበ እናቅሽ እንቀድር፣ ያኒ፣ ኩልነ እንደ ርኤናሃ። ብዕድ ዕጨይ ዐድና እግል ንዕቀብ ለንትነፈዕ እቡ ብስር፣ እግላ ቀደም እላ ወአዜማ ሕጉዛም እቱ ሰበት ሕና ለበደ ዓጩይና፣ በዲሉ ለገብእ ሐዲስ ዕጨይ እንደ ሸተልና ለእንወድዮ ዐቂብ ቱ። መጦር ዐቂብ ዕጨይ፣ ሸትል ዕጨይመ እብ ዕጹፋት እግል ንሽቀ እግሉ ወጅብ። ውዛረት ሐርስ ምን እንባተት ሕርየት እት ኩለ ዐድና መራክዝ ሸቲል ዕጨይ እንደ ከወነት፣ እብ መሻረከት ሸዐብ መላይን ዕጨይ ሻትለት ተ። ዕጨይ ላኪን እንደ ሸተልካሁ ኢታበዕካሁ ምን ገብእ፣ ለሸቅል ለትትሐመድ ፍገሪት እግል ለሀብ ኢቀድርኒ። እብ ድራሰት ለተላ ተቅይም ምንማ ኢኮን፣ እት ለትፈናተ አባካት ዐድና ለትሸተለ ዕጨይ መታብዐት ካፍየት ሰበት ኢረክብ፣ እብ ፍንቱይ ህዬ መደት ሐጋይ ማይ ለለአሰትዩ ሰበት ይሀላ፣ ለዐባ ምኑ ብዙሕ ኢኮኒ። ሰበት እሊ፣ ለሸተልናሁ ዕጨይ መታብዐት ሰኔት እንዴ ወዴና ወአስክ ሰኒ በቅል ማይ እግል ነአስትዩ ወጅበና። በዲር ብስፈ ዓመ ዲብ ኩሉ አካናት ናይ ሸዐብ እርድ ናይ ሕኩመት ናይ እርድ እንተክል ዐልነ ዲበ ሰነዋት ለሐልፈ፣ ላኪን እዘ እስትራቲጅየት ተቀየረት። እዘ ኩሉ ኦሮት ቀደመ ቤቱ፣ መስጅድ፣ ቤት ክስታን፣ ሻሬዕ፣ መድረሰት፣ አማክን ዲቡ ትከሎም በለሌና። ግን ኩሉ ዋሕድ ናየ እግል ሊበል። አጀኒን አይተ መድረሰቶም ተክሎ ምን ገብእ ኩሉ ጅና እስክ ሀላ 3 ሰነት 4 ሰነት ዕጨቱ እግል ለዓቤ። እዘ እሊ እስትራቲጅየት አሻን ቀየርና፣ ለዕጨይ ዝያደ እግል ልተከል ቡ። ዲብ ቀደም ለተ አማክን አድብር ልተከል ዐለ ንዋይ ከም ናይ ናየ ሚርኡ አጣል እተ ዲቡ ንዋይ በልዐ። ላኪን እዘ እስትራቲጅየት ቀየርና፣ ኩሉ ዋሕድ ዕጨት እግል ልትከል ሀለ። ቀደም ቤቱ ልግባእ፣ ግረ ቤቱ ልግባእ፣ ዲብ ገርሀቱ ልግባእ። ለዕጨይ እንተክሉ ሌነ ኩሉ ዋሕድ ለናይ ፋኢደቱ ቱ። ዲበ ቤትከ ለተክሉ ዕጨይ እሙር፣ ዲብ ገርሀትከ ለተክሉ ዕጨይ ንዋይ ሸዐር ልገብእ እግልከ፣ ወሒስ ለከ ማይ ለልመጽእ እግልከ፣ ዝያደ ከማን ዕጨይ ለሀይበከ። ዕጨይ ምን ለሐር ሕነ በዐል ገርሀት ምን ዕጨይ ዕጨት ለትክል ጸንሐቱ ኢቀርባኒ። ዕጨይ ለቱ ተክለ እሳት ለውደ ምነ፣ አብያት ለውደ ምነ፣ ከምሰል ለውደ መሰለን ቀላሚጦስ ቱሪ ለከ ዲብ ባካት አስመራ ሀለ ኩሉ ናይ ሸዐብ ኩሉ ሐት ናይቡ በቱካ ከም መሐዘ ናዮም አሻን ከበል። እዘ ለጭትላ ህቶም ተኩለ። አመ ዕጨይ እሊ ለበዲር ትኩል እኒ ናዮም ኢኮን እሊ ናይ ሸዐብ ቱ። ወጋ ንሕና ዲባ ንትሃገን ዐና ለደማን ዕጨይ ገን አባሕ ዜና ምን ገብእ ኩሉ ወለ ዕጨት ግል ከል ሀላ እግሉ ዘ እስትራቲጅ ዲብ ጻብታ አንሻን ቀየርናሃ። ዕጨት ዲብ ኩለ ቤት እንደ አተ ዲብ ኩሉ መድረሰት ዲብ ኩሉ ናይ ሕኩመት ከም መዘትሎ ላም ታክላም ሌኩም ከምሰሉ ግል ይበሃል። በጋ ኩሉ ዋሕድ ታክላ ምን ገብእ እንሻላ ሐምስ ዕጨት ዲብ ሙስም ኦሮት፣ ያኒ 3 ሚልዮን ሸዐብ ኤረትርያ፣ 3 ሚልዮን ዕጨት አው 5 ሚልዮን ዕጨት ግል ይግባእ ቀድር። ብዝሑ ኑዕየት ናዩ ፋኢደት ግል ሀባትና ቀድር። እዜ ምነ ጀኒ ለናይት ለናይና ለዘለ ትወለዶ፣ እስክ ዒድ ሚላድ ወዴኮ ምን ገብአን ዕጨት ግል ትከላላ እግል ወይጀ አው ወለቼ። ፍልሚቱ ማና ለዕጨትካት ዓብየ ግል። እዜ እለ ተሐንገል ወዴናሃ ምን ገብእ ኢንሳን ለዓበ እባ። ሐቆሃ ጨይ ለቀርጭ የለቡ፣ ንፋስ ለልቡል እግል ልብዴት፣ ኖሱ እግል ልብዴት ፈጅር በደሕናን አበድዩ። በገ እላ ፈልሰፈት እላ አው እላ ኢራደት እላ ዲበ ሸዐብ ግን ውዳይ ለሀለ እግልና ህታተ። ዐጩይ እት መዳይን ልግበእ እት ብሩር፣ እት ሐረት ልግበእ እት ቤት፣ እት ኩሉ እግል ልትሸተል ቀድር። ሰዓር እግል ልትረከብ ምኑ እታ ለልትከወን ቀተሪት ለልትሸተል ዐጩይ ህዬ ዝያድ ፍገሪት ቡ። ቀተሪት መብዝሑ ዶል ምልክ ቀርያት ሰበት ቱ፣ ወቀርያት እግል መደት ሐጋይ ለገብእ እግለን ሰዓር እግል ልርከበ ሰበት ራዕያሁ፣ ዲቡ ለልትሸተል ዐጩይ ዝያድ ደማነት ቡ። ሰበቡ ቀተሪት አዳም እብ ፍንቱይ ህዬ ንዋይ ሰበት ኢለአትዩ። ሰበት እሊ፣ እግል ንዋይ ለገብእ ሰዓር እታ ለእንቀትር እቱ ባካት፣ ዕጨይ ብዙሕ እግል ንሽተል እህትማም ዝያድ እግል ንውደ ብና። መክዘን ናይ ጠቢዐት ሕዝዐት ተ። ሕዝዐት ካመ እግለ ቤልኮ ከአወል ኩሉ ለአንዋዕ ለዕጨይ ለሀለ፣ እዜ እያም እሊ ፈሬ። ፈራ ምን ገብእ ለዕጨይ ለባድል ሀለ ቀንጽ። ቀንጽ እንረክቡ ህሌነ። ካልእ ለሕዝዐት ከማን ተሐገዝነ ዲብ ገብእ እያመ እኩይ ወቀት ሸዐር እንተ በተክነ ለበልዕ። ሸዐር ኢትብደይ ኢትብተከ ይቤና ንሕነ። ሕዝዐት ውደዋ ንዋይ ኢተ ዲባኒ ኩሉ ንዋይ ከደንመ ዲበ ለዐቤ። ምን ትሊ፣ ምን ትሊ ገሌ ዕጥሮታት ኩሉ ዲበ መጽእ። ፍርሰት ረክብ፣ ሕርየት ረክብ። እዜ ንዋይ ከደን ልባዝሕ ዲበ፣ ሐሸራት ልባዝሕ ዲበ፣ ሰራይ ልባዝሕ፣ ለጨይ ዛት ልባድል ዐለ ዲን እንጨቁጡ ለዐልነ ብገርነ እንደ ቀንጸ እሊ መሐየ። እዘ ለሕዝዐት ሚተ በር ናይላ መክዘን ናይ ዕጨይ ወዓጩይ ወንዋይ ከደን ግን ይበል አንቀድር። ተሐገዝነ ምን ገብእ፣ ሸዐር ትንስኡ ቤና፣ ሸዐር እንደ በትከው ዲብ ገሌ አማክን እዘ ዲብ ልከበታ ሕዝዐት ብዕራይ፣ ሕዝዐት ገሌ ልቡላ በርናምጃት ቦም። በገሌ ሕዝዐት ብዕራይ ምዶል ተለበልዐዋ ወምዶል ትበትኮ። ሕዝዐት ዳኢመት ህሌት፣ መወቀተት ህሌት ወዳኢመት ህሌት። ወናይ ብዕራይ ህሌት። እዘሊ ኩሉ ሰኒ ልግልግ በሀላ እግሉ። ፈዐለ ሰቢል ሚሳል በዕደ መናጥቅ ዲብ ጋሽ በርከ ሐተ መረት ንሕና መሰለን ምን ሕዝዐት ለይአምሮ አርድ ዲቡ ሄክታር ኦሮት እብ ሐጺን ሬተ ከም ሐጻናሃ ምራካ ምና ለአንዋዕ ዲቡ ለሀለ አንዋዕ ባድዕ ዐለ። እዘ ለአንዋዕ እሊ ቀንስ ገባ። እዘ መስተፌድ ንሕና ለዘሪ ናይነ ባድዕ ዐለ ረከብናሁ። ንዋይለ ከደን ንበደል ዐለ ከመ ጨይ ለሰአነ አከብናሁ። ሸዐርማ እንረክብ ምነ ህሌነ። ካልእየን ግለ መንጠቀት ሚሳል ሐይ ገብእ ሌት። ፈሕዝዐት እሊ አሀም ሸይ ተ፣ ለእኑ ሕዝዐት ሐቴ ኢትከልፈና ንሕና። ቀደርና ለሁመ ዋርድየት ክል ወሰለስ ነፈር ግን ንውደ ዲብ ሐዘ። እሎም እንሳን እሚኒን ሙክልሲን ግሉ በሀለ ኢኮን። ኩሉ ሕዝዐትም እንሻላ መትር ኦሮ ወደ ሕዝዐትም ብዙሕ ኢኮንን። በገ እሊ ሕዝዐትን ሕና ግነ መክዘንታ ወበንኪ ናይ ዕጨይ ተ ግን ይበለ እንቀድር። መጎጎ አድሐነት እት አንቀሶት ለእሉ ንትነፈዕ ዕጨይ ትወድዮ ለህሌት ዶር ቀሊል ኢኮን። ሸዐብ ኤረትርያ ምን በዲር እንደ አንበተ ነብራሁ እግል ለአዳሌ እት ዔማት ጣቀት ዕጨይ ወሽፍር ሔዋናት ለአተንክብ ጸንሐ ወሀላ። እብሊ ህዬ 67 ምን ምእት ምነ እብ ደረጀት ወጠን ለንትነፈዕ ምነ ጣቀት ምን ዕጨይ ተ። እሊ እምበል ገበይ ለበደ ዐጩይና ሰቦት ወሰሐራእ ሰበባ። እሊ መሻክል እግል ካፍሖት፣ እንጌራ ወጽብሕ እብ ተድቢር ጣቀት ለተአዳሌ መጎጎ አድሐነት እስሰት ህሌት። እላ እድንየይት ጃኢዘት ለረክበት፣ እሰነት 1989 ለአንበተት መጎጎ አድሐነት፣ አስክላ ሐድ 11,500 መጎጎ ሽቁይ ምነ ሀላ። እብለ አሳስ ህዬ ለበድዕ ዕጨይ ዐድና እብ 50 ምን ምእት እንቅሱቱ ህሌት። እሊ ህዬ ዐቢ ሰርገል ሰበት ቱ፣ እት ክል ዓኢለት ዐድና እግል ትብጸሕ እብ አዜማ ዝያድ እግል ልትከደም እግላ ወጅብ። መጎጎ እምብል እንዴ ህሌና፣ ቀደም እለ መጎጎ ዐቢ ዐለ፣ ሰዓት ዕጨይ ኩንታል ነሲ፣ ክልኤ ኩንታል ወዲዩ ማትና ወተክትከ ዐለ። እሊ ፋይደት ናዩ ሐቴ ዕጨይ ሑት ዕጨይ፣ ወላ ቀጠፍ እንዴ ወዴካ ትበቅል፣ ዕጨይ ለሐፋነት ለዐቅባህ፣ ለአክባህ። ካልእ ላመ አንስ መሳኪን ጅናሀን ለረፍዐት ለተናን እግለ ዕንታተን ለትዕበን ዐለ። ካልእ ከማን ዲብለ ቤት ነብር ህሌና ተናናት ለከርቦን ዳይኦክሳይድ ልብሉ ትበዝሕ። ወእምበልሁ ወቀት ነስእ ከማን ሰለስ አርበዕ ሰዓት ነስእ ምነን። ዕጨይ ለበደ ህሌና። ዓፍየትና ዕንታትና ገይስ ሀላ። ለጀው ናይና ከማን ልትበከል ለወስ ሀላ። እምበልሁመ ወቀትነ በደ ህሌና። እዘ ለሐነት ለመጸት እላ ዝያድ ዕጨይ ሑት ለትነሲ፣ ወለ ለቀጠፍ ናይለ ዕጨይ ወለ አውራቅ እንዴ ወዴከ ዲባት ምን ሐፍነት፣ ሐቆ ሐፍነት፣ ለሐፋነት፣ ሙምኪን ሰለስ አርበዕ እንጌራ ለተውዴ አልቀድር ለልብል ሀለ። እምበሉ ለተናን ትኪ አልበ ልቡለ ትኪ አለባ ኒብለ ሕና ተናንመ ኢትወዴን፣ እዘ ዓፍየት ወዴት በገ እላ ዝያደ ለሀደፍ ናየ ለዐለ ዘ ዕጨይ ብዙሕ እግል ኢትንሰእ ቱ። እዘ ለአድሐነት ተገይስ ዐለት ወዲብ በዕደ መናጥር ተንተሽር ሀሌት። እዘ ሞዲፊኬሽን ወዱ ህለው እሎም፣ አው ተጠውራ ህለው ናይ ጸዓት ዲብ መናጥቅ እለ መታሕት ናይና መጎጎ ዐሻን ኢወዱ ዐቢ እግል ከምሰለ ለመስል ንኢሽ እግል ልውደው፣ ከምሰለ መሓወላት ገብእ ዐለት ወድዋ ገብኡ እግልሚ፣ ወለ እሎም ሰብክ ሳግም ለናይና ወለ ምስሎም ገይሶ። አስክ እሊ መናጥቅ ለዕጨይ ብዲብ ዕጨይ ብናእ እንዴ ቤለው መገገት ኢንሐዜ ቤለው ንዕና ቤና ዕጨይ ለብዙሕ ብዲቡ ዛቱ ለህቱቱ ለተሐዝያ መገጉ ግን ዕጨይ ብየ እንዴ ፈገረት እሲ ዕጫት አርደ እሊ እንዴ ገብእ ዮም ሀላ ፈጅር ይሀለ በገ ለመገገት ለመጎጎ እለ ዝያዳ እግለ ዕጨይ እግል ተቅተስድ እግል ቀድር ለልብል ረአይ ሀለ። ትጣወር ህሌት ከማን ዮሜን ዮም ናይ ሰዓት እሎም ልቡ ናይ ሰዓት ናይ ጣቀት ሓውሎ ለወዱ ዐለው፣ እላ ሰኔት እግል ኒበለን ቀድር። ላኪን ደዓን ነቲጀተ ዳኢመን ተ ብዳያታ ኢትርእያን፣ በዕድ 30 40 ሰነ ፋይደተ ትርኤ ወትጣወር ማለት እዩ። ክም ባዮጋዝ ለመስል ምን ጨፍዕ ሐ ለልትረከብ እት አካን ጣቀት ዕጨይ ለገብእ እግልና ለትፈናተ ጅንስ በዲል ጣቀት እግል ንትነፈዕ መ እንቀድር። ዕጨይና እግል ልትሐፈዝ ኩሉ አብሳር እግል ንትነፈዕ ወጅበና። ሰበቡ ሕርያን ብዕድ አለብናኒ። ክምሰልሁመ ክም ጣቀት ጸሓይ ወውልዋል ለመስል አብሳር በዲል ጣቀት እግል ልግባእ ቀድር። እሊ አብሳር እሊ፣ እብ ደረጀት ሕኩመት አው ሰብ መአሰሳት ለልትሰርገል እንዴ ገአ፣ ዕጨይ እት ሕፍዘት ለቡቱ ዶር ቀሊል ኢኮን። በዲል ጣቀት ምን ጠቢዐት ለልትረከብ ለኢለአትካርም ዔማት ጣቀት ቱ። ምን ጸሓይ ወለውል፣ መጀራቢብ ማይ፣ ሞጅ፣ ባዮማስ፣ ወምን ሐፋነት ሐን አርድ በህለት ምን ዔማት ጂኦተርማል ለልትረከብ። እት ዐድና እሊ በዲል እሊ እት መዓል እግል አውዓሎት እትለ ለሐልፈ 20 ሰነት፣ እት አቅሊም ግብለት በሐር ቀየሕ ወብዕድ መናጥቅ ዐድና 25 መራክዝ እንዴ ተአሰሳ ልትከደም ጸንሐ። ምናተ እሊ ጅህድመ ብዙሕ ሸቅል ጣልብ። ጋዝ ዲበ መድን ኩሉ መጣም ገብእ እግል ልምጸአት ዮም መሕሰብ ጽሩፍ ኢኮን። ጋዝ አይ ቤት ጋዝ አተም ገብእ ሐሌነ ምሽክላትና። እምበልሁመ ለምባ ለለምባ ለኮረሲን ለሀይማ ምስለ ለደውለት አውለውየት እንተ ሀበት ወለ ለዐውል ናይግ መረ እግል ልርከስ ሀላ እግሉ። እግልሚ ኩሉ ዋሕድ ዲበ አርያፍ እግል ንስኡ። እምበልሁመ እሊ ለመናጥቅ ካሰ ጄሽ ወእሊ መሳኔዕ ለዐባዩ ዕጨይ ለልስተክድሞ እሊ ጣቀት ናይ ውልዋል እግል ልውደው ሀላ እግሎም። ናይ ሶላርመ ህሌት ወዱ ሀለው፣ ቶርሚናት ልበል እሊ ከለባዳ መናጥቅ ናይ ሃፋ ልቡል ሀለ፣ እሊመ ሀለ፣ ኩሉ እሊ እንዴ ተጠወረ፣ እሊ አነ ወእንተ ለሸዐብ ኢነስተክድሙ፣ ላኪን ሸሪካት ለዐባዪ ወእሎም ናይ ጄሽ መዐስከራት ወመዐስከራት ናይ ዐባዪ ለስተክድሙ። ጄሽ አው መዐስከራት ዕጨይ እግል ለስተክድሙ የለቦም፣ የድሐዝዮም ፊ ልምስተቅበል እኑ፣ እሊ እምካንያ ወለ ጣቀት ናይ ጸሓይመ እንዴ አስተፍደ አምጽኦ ምነ እግል አብሽሎ እበ ቀድር እሊ ልብል ሀለ። እዘ ዲብለ አርያፍ ናይነ ንሕነ ጣቀት እግል ልውደው እንዴ ኢንብል፣ እሊ መጎጎ አድሐነት ግጥእ ተሀለ እግላ ለምባ እግል ልምጸእ ሀለ እግሉ፣ ጋዝመ ምካኑ እግል ልምጸእ ካሊመ ለዕጨይ፣ ዕጨት ሐምስ ስስ እሊ ብዲበ ፈርዕ እብ ቀሽን በ። እዘ በደል ዕጨት ምነ ቅርዳ እንቀርጫ፣ ወለ ቀሽን ኦር እንዴ ቀራጭና እዜ ሐቆሃ መረታን ምነ ቀሽን ለኦር እንዴ ቀራጭና እሊመ ምወደግና ለዕጨይ ከፍፉ ወእሳትና ነስ። አነ መቴ ንፋስና እምበል ዕጨት ምነ ቅርዳ እምበርትካ። በዕደ ክልኤ ሰነት የኒ ዕጨይ እንረክብ ምኒ። እላ ላመ ሲያሰት ናይለ ቀርጨ ይትቀየር ለሀላ እግለ በርናምጅ። እስክ ሚቱ፣ እስክ ለበዳኢል ልትጠወር። ኢኮን በዕድ 20 30 ሰነ እንሻአላህ ማ ክም ግን ግንበር ኢኮን ኩሉ እግል ልትጠወር ቱ። በትሮል እግል ልትረከብ ቱ፣ ጋዝ ሀለ ወኩሉ ጋም ገብእ፣ ዕጨይ ዛቱ እግል ንርከብ ኢኮን። መዓናት ህሌት፣ ኩሉ ሸዐብ ዲብለ አርያፍ ዕጨይ ለስተክድመ። እት መዲነት ትርኤ ሌከ ከዐብ ዲብ አስመረ ዕጨይ ለስተክድመ። እሊ እግል ልትረፍ ለሀለ እግሉ በገ እሊ፣ ምስለ ዝሩፍ እቅትሳድ ናይነ፣ ላምባ እንዴ ከረክሳ፣ ጋዝመ እንዴ ረክሳ፣ አይ ቤት ጋዝ ኩሉ ብዝሓት ታ ለመጽእ ቱ ዲቡ ወቀት ናይ፣ ላኪን ንሕና ንሕሰቡ በሃል። ላኪን ዝያደ ከማን እሊ ዲብ ለዕጨይ ለሸቁ ህቶም ቱ ልትአለሞ እግል መውዱዕ እሊ። መራት እንተ ዕጨይ ከልኡነ ሀሌኩም፣ እግል ዕጨይ ከልኡነ ምን እሉ ብዝሕ ልትሃገል አዳም ለማርር። ላኪን እንተ ትርእዩ ምን ህሌከ ክል ሓጀት ተን። ምን እንተ ዕጨይ እግል ኢትክልኡ ምሽክለት አዳም እግል ልብላዕ ቱ። ምን እንተ ዕጨይ እግል ኢትሀቡ ከማን ዕጨይ ትርእዩ ህሌከ ቃረጅ ሀላ። ፈእሊ ክል ሓጀቴን እለን፣ እግል ካመ ዲበ መውዱዕ ሸቀ ምን ህሌከ እሊ ወዴከ፣ ያኒ ጨንቀካ ወለ ብዙሕ ኢረይሐካን። እዘ እሊ በደል እሊ እዘ ሸዐብ ራግማካ ወምን እንዘ የኒ ለዕጨይ ራግማካ፣ ዕጨይመ ረጉም ቱ። ፈእሊ ክመ ወደ ፊ ልአኪር እሊ ዲብ ምሽክለት ተአቲ። እሊ እግል ኢክላቅ ንሕና ለዕጨይ እተ ሓለቱ ንሕደጉ ወንሕናመ ሐተ ብዕደት እንደ ከለቅና ተጠውር እንዱ፣ ላኪን እተ ሐንገነ ገን ሕሰቡ በሀላ። ምን ዘባን ቅዱም እት ሕፍዘት ዕጨይ ወራታት ስርጉል ለወደያ ድወል፣ ምን ዕጨይ ወፈርያቱ እባ ለልትሸቀ ለትፈናተ አግርበት ወማዳት ዮመተ ቅያስ ለአለቡ ሰርፍ ካርጅ እት ለአተርባ ልትረከበ። ሕናመ እት ዕጨይ ዐድና ለልትሐዜ እብ ዕልም ለተላ ብሑስ እንደ ወዴና፣ ለብናቱ ዕጨይ እንደ ሐፈዝና ወብዕድ ሐዲስ እንደ ሸተልና፣ መስተቅበልና እግል ነአድምን፣ እተይ ወጠን እግል ነዓቤ፣ ማይ ወጨበል እግል ንሕፈዝ፣ ደማነት ነብረ እግል አዳም ወንዋይ እግል ነአክድ፣ ሐይዋናት ዐድና መሳክብ እግል ልርከብ፣ ስያሐት እግል ንጠውር፣ ምን ክስሐ ድዋር እግል ንድሓን፣ መዳይንና ወብሩርና እግል ነአገርም፣ ዕጨይና ንዕቀብ ወሐዲስ ንሽተል።